དེ་ངན་ཚང་མ་ལ་ཅེས་སྐྱོད་མཁན་ཚང་མ་གྲ་སྒྲིག་བཅོས་སེ་འདུག་ཟེར་ནོག་ཡ། འོ་དེ་བས་གཞོན་དེ་ཚང་མ། ཚང་མ་རི་སེ་ད་ནུ་ད་རུ། ཨ་ན་པུར་ན་རི་དར་མོ་དར་གེ། ཡ་ཇུ། ད་ནུབ་ལ་ཕྱི་གངས་ཀྱི་ར་བ་རུ་དབང་ཕྱུག་མི་ལ་རས་པ་ལ་གསོལ་བ་འདེབས། ཡ་ནུབ་ལ་ཕྱི་གངས་ཀྱི་ར་བ་མཇལ་ལ་མཛད་དེ། ད་འོ་དེ་ཞིག་ཟེར་ན་ཡ་ནུབ་ལ་ཕྱི་གངས་ཀྱི་ར་བ། འོ་ད་རི་ཟེར་དེ་ནས་མགོ་ན་བུ་ནས་བཏུམ་དུ་འདུག་ད་དེ་ཆོག་ད་ཀ་ཏོན་རྗེ་བཙུན་ནི་སྒྲུབ་ཕུག་ད་དེ་ཆོག་ཡོད་ཀྱག། ཡ་ཇུ་ད་ལ་ཕྱི་ཆ་སེ་ལམ་མ་ཨི་ཙོགས་སུ་མེན་ཏོག་གི་གང་སེ་འདུག། མེན་ཏོག་དང་ཤུག་པའི་ཤིང་དང་ཚུགས་འདུག་ཡ་ལེ་གཟིགས་སང་། ད་མེན་ཏོག་མདུན་ནས་ད་ན་ཉེ་ཞ་ཡིན་ན་ཡ་མེན་ཏོག། དོན་དུ། ཡ་ཇུ་ད་ཡི་ག་ནས་དེ་ནས་སྒྲུབ་ཆུ་བཞུགས་སུ་འདུག། ད་ཅི་འདི་ཆུ་འཁོར་ལོ་སྡོམ་པའི་ད་དཀྱིལ་འཁོར་ཡང་གནས་ཁ་བཞུགས་སུ་ཀྱག་ཡ། ད་དེ་སུ་བདུད་རྩི་ཟེར་ན་ཡང་འདྲ། རྗེ་བཙུན་མི་ལ་རས་པ་རྡོ་རྗེ། དེ་ནས་ཁོང་ནས་སྒྲུབ་ཆུ་ཟེར་ན་ད་བས་ཁ་བཞུགས་སུ་འདུག། མ་ཅི་ལོ་ཅན་མོ་ཡོད་ཀྱག་མོ་འདུག་ཡ་དེ། ཡ་ཇུ་ད་ཡི་ལ་ཕྱི་དེ་ནས་གཟི་ཕུག་ཟེར་ས་ད་དེ་ཁ་ཐོག་ཁ་ཐོག་ནས་ཡིན་ཡ་ལེ། ལ་ཕྱི་ཁ་ཐོག་ཁ་ཐོག་ནས། དེ་ནས་ཡི་ཁ་ཐོག་ནས་ཟུག་དེ་མཇལ་ལ་ཅིག་ཨིན་རི་མཇལ་དོ་ལེ། ད་ཡི་རི་དེ་ནི་བོན་པོ་རི་ཞུ་ཅི་འདུག། དེ་ནས་འོ་དེ་ད་ཁོང་རྣམ་ཐར་ནང་ཁོང་རི་ཁ་དེ་ནས་ཅིག་སྐོར་ཡང་རྫོགས་སྐྱོད་མཛད་པ་དེ་ནས་རས་ཆུང་པས། ད་ཉེ་རང་མ་སྐྱོད་མ་དགུང་ལོ་མཐོན་པོ་ནང་ཨི་ཁ་འོ་བརྒྱལ་སྐྱོད་དེ་མཛད་པ། ད་དེ་ཐབས་ཤེས་ཤིག་ཡོད་ཀྱག་གསུངས་ཏེ་དེ་ནས་བོན་པོ་རི་ཁྱེད་རང་མགོ་ཡང་མགོ་གསུངས་པ་སོང་ད་ཨི་རི་སི་མགོ་མགོ་སྐྱག་ཟེར་དོ་ནས། དེ་ནས་དེ་ཁ་ཁོང་ཞབས་བོར་ཏེ་དེ་ནས་ཞབས་བོར་ར་ཅིག་རི་དེ་ཡང་ཡང་ལངས་སྐྱག་ཟེར་དོ། དེ་ནས་སྟེང་ནས་ཡང་ཡོག་སྐྱོད་ཟེར་ན་ཕུར་ཏེ་སྐྱོད་ཀྱག་ཟེར་འདུག་པས་ཁ་ཐོག་ནས་ཡོག་ཚུགས་པ། ད་བདུད་འདུལ་ཕུག་ཟེར་ས་དེ་ཡོག་ནས་ཀྱག་ལེ། ཡེ་གཟི་ཕུག་ཞུ་རུག་ད་ཡི་ག་ནས་ཡ། ཡི་ག་ནས་ཕུག་པ་ཡི་དོ་དེ་གཟི་ཕུག་ཞུ་རུག། དེ་ནས་ཨི་ནས་རྡོ་ཁ་ན་དེ་ནས་སྒྲུབ་ཆུ་འདུག། དེ་ནས་ཡི་བྲག་ཁ་རོང་དེ་ད་ཨ་ཟུག་ཙོགས་ཟེར་གྱི་འདུག་པ། འདི་ཅོག་འཁོར་ལོ་སྡོམ་པའི་དཀྱིལ་འཁོར། འོ་ཟུག་འདུག་ཡོད་འདུག། དེ་ནས་ཁོང་ཡོག་ག་སྐྱོད་དེ། དེ་ནས་ཉེ་རང་ཁ་ཐོག་རི་མགོ་བ་ཅི་ཅི་སྐྱོད་ཞུས་པ། ང་ཁ་ཐོག་དེ་ནས་ཆང་ལེན་མཁན་དེ་ཟུག་ཡོང་ཟེར་ཏེ་དེ་ནས་ཁོང་ཆང་ལུ་སལ་དོ། འོ་དེ་རི་བཞུགས་ཏེ་ནང་ཅིག་ད་དང་དེ་རིང་ཡི་ཕྱག་ན་རྡོ་རྗེ་རི་བཞུགས་སུག། དེ་ནས་ཡི་རི་བ་སྤྱན་རས་རི་སྤྱན་རས་གཟིགས་རི་ཟེར་ཏེ་ད་དེ་རུ་དེ་ཟུག་བཞུགས་རུག་ད་དང་དེ་རིང་། ད་དེ་ནས་རྗེ་བཙུན་ནས་དེ་ནས་ཞབས་རྗེས་གཟི་ཕུག་ཆུང་བ་ཡོད་ཀ་ནས་ཞབས་རྗེས་མ་གསལ་པོ་དེ་ཟུག་བཞུགས་སེ་འདུག། ད་ཡི་ཞབས་རྗེས་དེ་ཁོང་ཆུ་བར་ལ་སྐྱོད་ཟེར་ནས་བ་དེ་ཀ་ཞབས་རྗེས་ཤིག་བོར་ར་མཛད་དེ་དེ་ནས་སྐྱོད་ཀྱག་ཟེར་ཏེ་ཞུ་རུག་པ་ཡ་ལེ། དེ་ནས་ཆུ་བར་ལ་མྱོང་བ་སྐྱོད་ཟེར་ནས་ཡང་དེ་ར་ཆེན་ཕུག་ག་ཡང་ཨ་ཟུག་ཞབས་རྗེས་ཤིག་བོར་འདུག་པ། འོ་དེ་ནང་ཟེར་ཏེ་འོ་ཟུག་གསུངས་འདུག་ཡ་ལེ། དེ་གང་ཞབས་རྗེས་ཙོགས་ཤིག་མ་གསལ་པོ་ད་མི་རུག་ཞབས་རྗེས་ཙོགས་ཤིག་འདུག་ཡ་ལེ། སུ་ཡིན་ཅང་ཏན་ཏན་ཅིག་རྒྱུས་མ་སོང་། ད་ཁ་ཅིག་ཟེར་ཆ་ཚེ་རིང་མའི་ཞབས་རྗེས་ཟེར་ནག་ཟེར་ཙོགས་ཤིག་དེ་ཟུག་ཟེར་འདུག།